መጽሐፈ ሳሙኤል ቀዳማዊ ምዕራፍ 12። ወይቤሎሙ ሳሙኤል ለኵሉ ሕዝብ ናሁ ሰማዕኩክሙ ቃለክሙ ኵሎ ዘትቤሉኒ ወአንገሥኩ ለክሙ ንጉሠ። ወይእዜኒ ናሁ ንጉሥክሙ ዘየሐውር ቅድሜክሙ ወአንሰ ረሣእኩ ወእነብር እንከሰ ወናሁ ደቂቅየ ምስሌክሙ ወአንሰ ሖርኩ ቅድሜክሙ እምንእስየ እስከ ዛቲ ዕለት። ወነየ ለልየ በሉ ንግሩ ብየ ቅድመ እግዚአብሔር ወቅድመ መሲሑ ቦኑ ዘነሣእኩ አሐደ ላህመ እምኔክሙ አው አድገክሙ አው ቦኑ ዘተዐገልኩክሙ አው ቦኑ ዘገፋዕኩክሙ አው ቦኑ ዘነሣእኩ እምእደ አሐዱ እምኔክሙ እመኒ ቤዛ ወእመኒ ዐሣእነ ንግሩ ላዕሌየ ወእፈድየክሙ። ወይቤልዎ ለሳሙኤል አልቦ ዘገፋዕከነ ወአልቦ ዘተዐገልከነ ወአልቦ ዘሄድከነ ወአልቦ ዘነሣእከ እምእደ አሐዱ እምኔነ። ወይቤሎሙ ሳሙኤል ለሕዝብ ስምዕ እግዚአብሔር ላዕሌክሙ ወስምዕ መሲሑ ዮም በዛቲ ዕለት ከመ አልቦ ዘተረክበ ላዕሌየ ውስተ እዴየ ወኢምንትኒ። ወይቤልዎ ስምዕ እወ። ወይቤሎሙ ሳሙኤል ለሕዝብ ስምዕ እግዚአብሔር ላዕሌክሙ ዘፈጠሮሙ ለሙሴ ወለአሮን ወዘአውፅኦሙ ለአበዊነ እምግብፅ። ወይእዜኒ ቁሙ ወእኴንነክሙ ቅድመ እግዚአብሔር ወእነግረክሙ ኵሎ ጽድቆ ለእግዚአብሔር ዘገብረ ለክሙ ወበእንተ ኃጣውኢነሂ ዘከመ ቦአ ያዕቆብ ወደቂቁ ውስተ ግብፅ ወአሕመምዎሙ ግብፅ ወአውየዉ አበዊነ ኀበ እግዚአብሔር ወፈነዎሙ እግዚአብሔር ለሙሴ ወለአሮን ወአውፅኦሙ ለአበዊነ እምድረ ግብፅ ወአንበሮሙ ውስተ ዝንቱ መካን ወረስዕዎ ለእግዚአብሔር አምላኮሙ ወአግብኦሙ ውስተ እዴሁ ለሲሳራ መልአከ ሰርዌሁ ለንጉሠ አሶር ኢያቢስ ወውስተ እደዊሆሙ ለኢሎፍሊ ወውስተ እዴሁ ለንጉሠ ሞዓብ ወጸብእዎሙ። ወጸርሑ ኀበ እግዚአብሔር ወይቤሉ አበስነ እስመ ኀደግናሁ ለእግዚአብሔር ወተቀነይነ ለበዓሊም ወለአስጣሮት። ወይእዜኒ አድኅነነ እምእዴሆሙ ለጸርነ ወንትቀነይ ለከ። ወፈነዎሙ እግዚአብሔር ለሮብዓም ወለባርቅ ወለዮፍታሔ ወለሳሙኤል ወአድኀኑክሙ እምእዴሆሙ ለጸርክሙ እለ ዐውድክሙ ወነበርክሙ ተአሚነክሙ። ወእምዝ ርኢክሙ ከመ መጽአ ናዖስ ንጉሦሙ ለደቂቀ አሞን ላዕሌክሙ ወትቤሉኒ አልቦ ዳእሙ አንግሥ ለነ ንጉሠ። ወይእዜኒ ናሁ ንጉሥክሙ ዘኀረይክሙ ወሰአልክሙ ወናሁ ወሀበክሙ እግዚአብሔር ንጉሠ። ወለእመ ፈራህክምዎ ለእግዚአብሔር ወተቀነይክሙ ሎቱ ወሰማዕክሙ ቃሎ ወኢክሕድክሙ ትእዛዞ ለእግዚአብሔር ወሖርክሙ ድኅሬሁ ለእግዚአብሔር አምላክክሙ ወተለውክምዎ አንትሙኒ ወንጉሥክሙኒ ዘይነግሥ ለክሙ ኢትመጽእ እዴሁ ለእግዚአብሔር ላዕሌክሙ ወላዕለ ንጉሥክሙ። ወእመሰ ኢሰማዕክምዎ ለእግዚአብሔር ወክሕድክሙ ቃለ አፉሁ ትመጽእ እዴሁ ለእግዚአብሔር ላዕሌክሙ ወላዕለ ንጉሥክሙ። ወይእዜኒ ቁሙ ወስምዑ ዘንተ ነገረ ዐቢየ ዘይገብር እግዚአብሔር ቅድመ አዕይንቲክሙ። አኮኑ ማእረረ ሥርናይ ዮም? ናሁ እጼውዖ ለእግዚአብሔር ወይሁብ ቃለ ወዝናመ እምሰማይ። ወባሕቱ እምኀቤክሙ ይእቲ ዛቲ እኪት ዐባይ እንተ ገበርክሙ ቅድሜሁ ለእግዚአብሔር ዘሰአልክሙ ለክሙ ንጉሠ። ወጸውዖ ሳሙኤል ለእግዚአብሔር ወወሀበ እግዚአብሔር ቃለ ወዝናመ በይእቲ ዕለት ወፈርህዎ ሕዝብ ለእግዚአብሔር ይእተ አሚረ ጥቀ ወለሳሙኤልኒ። ወይቤልዎ ኵሉ ሕዝብ ለሳሙኤል ጸሊ ለነ አንተ ኀበ እግዚአብሔር አምላክከ ከመ ኢንሙት እስመ ወሰክነ ላዕለ ኵሉ ኃጣውኢነ እኪተ ዘሰአልነ ለነ ንጉሠ። ወይቤሎሙ ሳሙኤል ለሕዝብ ኢትፍርሁ አንትሙሰ ገበርክምዋ ለኵላ ዛቲ እኪት ወባሕቱ ኢትትገሐሡ እምድኅሬሁ ለእግዚአብሔር ኢለየማን ወኢለጸጋም ወተቀነዩ ለእግዚአብሔር በኵሉ ልብክሙ ወኢትክሐድዎ። ወኢትትልውዎሙ ለእለ ኢይበቍዑ ወኢይክሉ አድኅኖተ ነፍስክሙ ወኢምንትኒ እስመ ኢኮኑ አማልክተ እስመ እግዚአብሔርሰ ኢይገድፎሙ ለሕዝቡ በእንተ ስሙ ቅዱስ እስመ ነሥአክሙ እግዚአብሔር ከመ ይረሲክሙ ሕዝበ ሎቱ። ወሊተኒ ኢይግበር ሊተ እግዚአብሔር በዘእኤብስ ሎቱ ከመ እኅድግ ጸልዮ በእንቲአክሙ ወተቀነዩ ለእግዚአብሔር ወውእቱ ያርእየክሙ ፍኖተ ርትዕተ ወቡርክተ። ወባሕቱ ፍርህዎ ለእግዚአብሔር ወተቀነዩ ሎቱ በጽድቅ በኵሉ ልብክሙ። ወአእምሩ ባሕቱ ዘከመ አዕበየ ስሞ ምስሌክሙ ወእመሰ አሕሠምክሙ ወገበርክምዋ ለእኪት ንጉሥክሙኒ ወአንትሙኒ ትመውቱ።